ສາທຸ ເອົາ ຮ່ວມອຸປະໂມທະນາຊື້ເຫຼັກຊື້ລາ 1000 ບາດຂຶ້ນໄປ ມາແຕ່ແອກສາງເນາະ ອ້າວ ສາທຸ ຄ້ຳຄູນລ່ຳລວຍເດີ ເທື່ອໜ້າລະ ເທື່ອໜ້າມັນກໍຊິເພີ່ມໝານຂຶ້ນໄດ໋ແມ່ໆເອີຍ ສາທຸ ເອົາ ອີກສັກໜ້ອຍ ອີກປະມານ 5 ນາທີກໍຊິໄດ້ເລີ່ມພິທີບວງສວງແລ້ວເນາະແມ່ໆເນາະ ກໍຊິໄດ້ຫາບ່ອນຢູ່ບ່ອນນັ່ງ ບ່ອນຢູ່ບ່ອນນັ່ງບໍ່ທົ່ວບໍ່ເຖິງ ຕ້ອງຂໍອະໄພເດີ ອ້າວ ສາທຸ ເຮັງໆ ລວຍໆ ປັງໆ ມີໂຊກມີລາບເດີ ສາທຸ ຫາເງິນໝານໆ ເອົາ ມາ ມາຕໍ່ຍອດຜ້າປ່າ ມື້ນີ້ປະທານວຸດທິຄຸນເປັນເຈົ້າພາບເນາະ ສາຍໄຟເຖິງຕົງນີ້ ເຫັນຕົວກຳລັງແລ່ນໄປສາຍໄຟມາເບື້ອງນັ້ນ ເອົາ ຄື ໄດ້ໝົດແລ້ວທາງນີ້ນະ ມັນດັບຢູ່ໃສເບິ່ງມິດສະບິ ມັນດັບໝົດເລີຍ ມັນສາຍບໍ່ມາ ແບບເທື່ອແລ້ວນະ ໄຟບໍ່ມາ ແຕ່ ໂທຖາມອຸດອນແມ່ ໂທຖາມອຸດອນ ມາອຸດອນຮູ້ນະ ເບີ ບູຊາປະຄຳນະພຸ້ນເດີ ໂທຖາມອຸດອນແມ່ ອາຈານ ມັນບໍ່ມາສາຍໜຶ່ງ ຄືແລ້ວນີ້ ນັ້ນນະ ມັນດັບຢູ່ສະບິກພຸ້ນນະ ອອກສັນເພັດ ໄປເບິ່ງສະບິກຢູ່ພຸ້ນນະ ປະຄຳນະພຸ້ນເດີ ບູຊານະພຸ້ນເດີ ແມ່ນ ບູຊາພະທັງພີ້ ບູຊາປະຄຳນະພຸ້ນ ສາທຸ ເຄາະຫົວເຮັງໆ ລວຍໆ ປັງໆ ມີໂຊກມີລາບເດີ ເງິນໄຫຼນອງທອງໄຫຼມາ ຄ້າຂາຍລ່ຳລວຍ ສາທຸ ໂອເຄ ສາທຸ ສາທຸ ເອົາ ເຮັງໆ ລວຍໆ ປັງໆ ເອົາ ມາຮ່ວມເປັນເຈົ້າພາບເຈົ້າສັດທາ ຕອນນີ້ຟັງດົນຕີພື້ນເມືອງເຮົາໄປກ່ອນເນາະ ວັດທະນະທຳຈາກວຽງຈັນເດີ ໂອ້ ຄົບສຸດນີ້ ບັນຍາກາດບ້ານພີ່ເມືອງນ້ອງແຫຼະ ພໍ່ແມ່ອອກເອີຍນີ້ ສາທຸ ເອົາ ເຄາະຫົວ ເອົາຫຼຽນ ເອົາຫຼຽນເນາະ ນີ້ເນາະ ສາທຸ ສີຂຽວໜ້ຽວຊັບ ມາ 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 ເອົາ ສີຂຽວໜ້ຽວຊັບ ເອົາ ໃຫ້ເຮັງໃຫ້ປັງເດີ ສາທຸ ເອົາ ເຮັງໆ ລວຍໆ ປັງໆ ຜູ້ໃດມາແລ້ວ ບໍ່ທັນໄດ້ຫຼຽນພະເຈົ້າອົງດຳ ມາເດີແມ່ອອກເດີ ສາທຸ ເກັບໄວ້ຮັກສາໄວ້ໄດ໋ ດຽວໄດ້ຮອດຫຼຽນລະ 4-5 ລ້ານ ລະເອົາມາປ່ອຍພະອາຈານ ຕອນນີ້ເຂົາເອົາຫຼຽນລະລ້ານແລ້ວຕອນນີ້ນະ ອ້າວ ສາທຸ ເຮັງໆ ປັງໆ 20 ລ້ານຕ້ອງ 20 ອົງ ເສັດແທ້ຂ້ອຍບາດນີ້ນະ ໂອ້ ອັນນັ້ນພິເສດຊະ ເອົາໄປຫຼາຍດຽວມັນຊິບໍ່ຂັງ ອີ່ແມ່ຊິໂອນອີກບໍ່? ເອົາ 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 ເປັນເທົ່າໃດ? ສອງແມ່ລູກເປັນເທົ່າໃດ? ນຶກວ່າລູກກໍ 20 ລ້ານ ແມ່ກໍ 20 ລ້ານນີ້ ຂ້ອຍໃຫ້ເລີຍ 20 ອົງນະ ເອົາ ໂອ້ ແມ່ໃຫຍ່ລາວວ່າເອົາໂລດນະ ເອົາ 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 ໜຶ່ງ ສອງ ສາມ ອັນນີ້ຕ້ອງເອົາໄດ້ ເອົາໄວ້ສວດໃຫ້ໄດ້ ອັນນີ້ນະ ຈັ່ງນີ້ ແມ່ນ ສວດ ເອົາ 20 ອົງເນາະ ເອົາ ນີ້ ແມ່ນ ໂດຍ ນີ້ບັນຊີຢູ່ນີ້ກໍມີນີ້ ເອົາ ໂອ້ ເກັບໄວ້ດີໆເດ້ແມ່ ດຽວໃຫ້ ຖ້າໄດ້ອົງ 4-5 ລ້ານ ເອົາມາປ່ອຍຢູ່ວັດເດີ ໂດຍ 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 ສີຂຽວ ໂອ້ ແມ່ມຸກດາ ບູຊາກັນ ໂຕໝົດແທ້ 20 ອົງ ສາທຸ ຈົວໆ ເບິ່ງກະເປົາໃຫ້ແມ່ເລີຍເດີ ອ້າວ ສາທຸ ອ້າວ 15 ແລ້ວ ຍັງອີກຫ້າ ສາທຸ 20 ອົງ ເຮັງໆ ປັງໆ ສາທຸ ອ້າວ ຄ້ຳຄູນລ່ຳລວຍເດີ ສາທຸ ອ້າວ ບູຊາພະສີຂຽວໜ້ຽວຊັບ ໂອ້ ເອົາມ້ຽນຄັກໆໃດ໋ ຄັກແທ້ ຄັກແທ້ບາດນີ້ນະ ເອົາ ນີ້ໄດ້ 20 ອົງເພີ່ມເລີຍ ໄດ້ ແມ່ຕູ້ກໍໄດ້ ແມ່ມຸກດາ ນາມສະກຸນຫຍັງນະ? ວາລາກອນ ວາລາກອນ ໂດຍ ວາລາກອນ ໂດຍ ເອົາ ສາທຸ ເອົາ ອັນນີ້ພິເສດໃຫ້ເຈົ້າໃດ໋ ຜູ້ອື່ນນີ້ແມ່ນບໍ່ໃຫ້ ສາທຸ ເອົາ ຮັບໃຫ້ແລ້ວເດີ ເອົາ ເຂດນີ້ເລີຍ ສາທຸ ແມ່ນ ມາແຕ່ທາງໃດເຮົາ? ໂອ້ ມາແຕ່ທາງໃດ? ທ່ານສາຍຄຳພອນ ພ້ອມດ້ວຍຄອບຄົວ ບ້ານດົງໝາກຄາຍເນາະ ສາທຸ ຄຳຄູນລ່ຳລວຍເດີ ຫາບ່ອນນັ່ງເດີພໍ່ເດີ ມີຢູ່ບໍ່ບ່ອນນັ່ງເຮົາເນາະ? ເອົາ ສາທຸ ຄຳຄູນລ່ຳລວຍ ເອົາ ໝົດແລ້ວໝົດເລີຍເດີ ດຽວຂ້ອຍຊິໄດ້ຂໍບູຊາຄືນນຳເຈົ້າລະ ໄດ້ ສາທຸ ໝົດແລ້ວໝົດເລີຍໃດ ສາທຸ ເອົາ ຜູ້ໃດຢາກໄດ້ບູຊາໃຫ້ໄປບູຊານຳແມ່ມຸກດາເດີ ບັດນີ້ເດີ ສາທຸ 5 ລ້ານ ສາທຸ ສິງໂຕລົງສົບໄດ້ 5 ລ້ານນີ້ ຜູ້ໃດຢາກໃຊ້ບໍລິການເດີ ແຕ່ສ່ວນທາງນີ້ບໍ່ໃຊ້ໄດ້ ຍາມທີສອງແລ້ວໄດ໋ ພໍ່ຄຳສິງເນາະ ອ້າວ ເຮັງໆ ປັງໆ ລວຍໆ ມີໂຊກມີລາບເດີ ແມ່ຕູ້ ເພາະໝູ່ເທົ່າໃດແມ່? ອັນນີ້ 10,000 ກີບເນາະ ເອົາ ພິເສດໃຫ້ ໃຫ້ຫຼຽນອົງໜຶ່ງ ຈະໄດ້ມັ່ງຈັ່ງໄດ້ມີ ເອົາ ນີ້ໆ ເອົາ ສາທຸ ຢ່າບອກໃຜໄດ໋ວ່າຂ້ອຍໃຫ້ເຈົ້ານະ ສາທຸ ອັນນີ້ເປັນເຈົ້າພາບຮ່ວມສ້າງວັດຊ່ວຍພະອາຈານ ເຮັງໆ ລວຍໆ ເດີ ສາທຸ ໂອ້ ນີ້ຂອງຜູ້ເຖົ້າຜູ້ແກ່ເພິ່ນເອົາມາຝາກນະ ໝາກກະບົກ ໝາກປູ ໝາກກ້ວຍ ເຂົ້າເກັບໄວ້ ດຽວຊິມັນມີພິທີດົນ ດຽວຊິຫິວເຂົ້າເຈົ້າຫັ້ນ ສາທຸ ເອົາ ຕອນນີ້ໜ້າຈະໃກ້ໄດ້ພິທີແລ້ວເນາະ ສາທຸ ບໍ່ໄດ້ໃສ່ບາດແມ່ ບໍ່ໄດ້ໃສ່ບາດນະ ສາທຸ ເອົາ ມາ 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 ສາທຸ ເອົາ ກິນໃຫ້ລາວຊະ ຈູດໃຫ້ບໍ່? ດຽວມັນຫາຍ ຈັບໄວ້ກ່ອນ ດຽວຈູດຕ່າງຫາກ ເອົາ ເປັນຈັ່ງໃດເຮົາອະ? ໄດ້ໜູແລ້ວເດ້. ສາທຸ ເອົາ ແມ່ອຸດົມ ແມ່ອຸດົມ ບົວລອຍ ເຈົ້າພາບ 20 ລ້ານກີບ ແມ່ມຸກດາ ວະລາກອນ ອີກ 20 ລ້ານກີບ ສອງແມ່ລູກເປັນ 40 ລ້ານ ສາທຸ ເອົາພິເສດ ແລ້ວແຕ່ສັດທາພິເສດເດີ ພະເຈົ້າອົງດຳນີ້ນະ ພະອາຈານຂໍບູຊາເຂົາເຈົ້າມາໄດ໋ ພໍ່ບົວຂາວ ແຕ່ກ່ອນນີ້ແຈກຟຣີ ພະອາຈານກໍເລີຍບູຊາເຂົາເຈົ້າອົງລະພັນ ອົງລະພັນມາ ບັດນີ້ກໍເລີຍມາໃຫ້ແມ່ອອກພໍ່ອອກ ເປັນຈັ່ງໃດນໍ ສາຍໄຟພັດລົມມານະ ສາທຸ ເຮັງໆ ປັງໆ ເດີພໍ່ເດີ ມາແຕ່ທາງໃດເຈົ້າ? ມາແຕ່ທາງໃດ? ໂອ້ ສາທຸ ເອົາ ເຮັງໆ ລວຍໆ ເດີ ມາຈັກຄົນເຮົາ? ນ້ຳຫວານໄດ້ລະ ດຽວໄອ້ຈົວມັນຊິຄວ່ຳເດ້ ນີ້ໆ ພະອາຈານ ເອົາໄປຕັ້ງທາງພຸ້ນເລີຍ ດຽວໄອ້ຈົວກິນນີ້ມັນຊິຄວ່ຳ ໄອ້ຈົວນ້ອຍ ໄປຕັ້ງທາງ ໄປກິນທາງນອກເດີລະເດີ ດຽວມັນຊິຄວ່ຳ. ເອົາ ພິເສດ ພິເສດ ແມ່ອອກ ຫຼຽນພະເຈົ້າອົງດຳຍັງບໍ່ເຫຼືອກີ່ຫຼຽນຈັ່ງໃດ ຜູ້ໃດຮັບເປັນເຈົ້າພາບ ຮູ້ແຕ່ວ່າພະອາຈານບູຊາມາແລ້ວອົງລະ ພະອາຈານບູຊາມາແລ້ວອົງລະພັນ ຜູ້ໃດຢາກຮັບເປັນເຈົ້າພາບເທົ່າໃດເທົ່າໃດກໍແລ້ວແຕ່ພິຈາລະນາເດີ ແຕ່ຖ້າບໍ່ຮອດພັນນີ້ນະ ຕິດໜີ້ພະອາຈານໄດ໋ ພິເສດເນາະ ປີ້ງເປັດສະໄໝຄຳ ອ້າວ ສາທຸ ອັນນີ້ ນີ້ ເຮັງໆ ລວຍໆ ປັງໆ ມີໂຊກມີລາບເດີ ໃສ່ນີ້ລະ ຫາກວ່າພະອາຈານອ່ານຊື່ບໍ່ທົ່ວບໍ່ເຖິງ ຂໍອະໄພເດີ ສາທຸ ແມ່ນໆໆ ເອົາ ເອົາຕັ້ງມາໃຫ້ແມ່ອີກອັນໜຶ່ງເດີ ແມ່ເພັດມາຮອດແລ້ວບໍ່ ພອນໄຊ? ແມ່ເພັດເດ້ລະ? ໂອ້ ກຳລັງມາ 40 ລ້ານຮັບໄປແລ້ວເດີ ສາທຸ ເຮັງໆ ປັງໆ ເດີ ລວຍແລ້ວຢ່າລືມກັນໄດ໋ ສາທຸ ເຂົາບໍ່ມີແລ້ວແມ່ໃຫຍ່ ປົກກະຕິ ອັນນີ້ຮັບເປັນເຈົ້າພາບສ້າງວັດຊ່ວຍພະອາຈານ 1,000 ບາດ ຈະໄດ້ຫຼຽນໜຶ່ງອົງ ສາທຸ ເອົາໝົດແລ້ວເດີ ບາດນີ້ເດີ ສ າທຸ ເອົາ ຂໍໃຫ້ເຮັງໆ ປັງໆ ມີໂຊກມີລາບໄດ້ ຫຼຽນພະເຈົ້າອົງດຳໝົດແລ້ວໝົດເລີຍເດີ ເອົາ ພໍ່ອອກວັນກໍມາບໍ່? ສາທຸ ຄຳຄູນລ່ຳລວຍເດີ ເຮັງໆ ປັງໆ ເດີ ເອົາ ສາທຸ ເອົາ ຮັບເປັນເຈົ້າພາບສ້າງວັດຊ່ວຍພະອາຈານ 1000 ບາດ ຈະໄດ້ຫຼຽນພະເຈົ້າໜຶ່ງອົງ ເອົາ ສາທຸ ເອົາ ໃກ້ໝົດແລ້ວ ຍັງຫ້າອົງສຸດທ້າຍ ຜູ້ໃດມາຮັບເປັນເຈົ້າພາບຫ້າອົງສຸດທ້າຍ ສາທຸ ດຽວຊິເຂົ້າ ໃກ້ຊິເຂົ້າເລີ່ມພິທີ ພໍ່ອອກແມ່ອອກຫາບ່ອນຢູ່ບ່ອນນັ່ງເດີ ອົງຂຽວນີ້ ຍັງ ດຽວລົບກວນອາຈານບຸນຫຼາຍ ເອົາໄອ້ໂຕນັ້ນມາໃຫ້ໄອ້ອາຈານໃຫຍ່ເນາະ ເອົາໂຊຟາ ຫາມໂຊຟາມາໃຫ້ອາຈານນັ່ງ ໃຫຍ່ເພິ່ນນັ່ງເຮັດພິທີ ສາທຸ ເອົາ ເຮັງໆ ປັງໆ ເດີ ສາທຸ ເອົາ ໝົດແລ້ວໝົດເລີຍ ນີ້ ຍັງເຫຼືອຫ້າອົງສຸດທ້າຍ ມາ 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 ຜູ້ໃດຮ່ວມເປັນເຈົ້າພາບສ້າງວັດຊ່ວຍພະອາຈານ 1000 ບາດ ຈະໄດ້ຫຼຽນພະເຈົ້າອົງດຳໜຶ່ງອົງ ສາທຸ ຄຳຄູນລ່ຳລວຍ ລ່ຳລວຍ ອໍ ຕອນນີ້ບໍ່ທັນໄດ້ເຈີແມ່ໃຫຍ່ ເກັບໄວ້ກ່ອນເດີ ສາທຸ ໄດ້ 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 ບໍ່ ພະອາຈານຈະບໍ່ເກັບໄວ້ ດຽວມັນຊິຫຼົງ ເພາະວ່າຄົນຝາກຫຼາຍ ເກັບໄວ້ໃນຕົວເຮົາກ່ອນ ມາຈັກຄົນເຮົາແມ່? ດຽວມື້ອື່ນມາ ມື້ອື່ນມາ ພະອາຈານຈະເຈີມໃຫ້ ເພາະວ່າມື້ນີ້ຖ້າມັນເຈີມນີ້ ດຽວຊິຄົ້ນເບິ່ງດູ ເຈົ້າວ່າຕໍ່ຄິວເຈີມຄັກລະແມ່ ເກັບໄວ້ກ່ອນ ຊິກັບມື້ໃດລະ? ໂອ້ ຍັງອີກດົນ ຍັງອີກດົນ ເອົາ ສາທຸ ສາທຸ ເອົາ ເວລາໄດ້ລະເນາະ ບັດນີ້ເນາະ ເວລາ ໄດ້ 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 ໂອ້ ແມ່ອອກເອີຍ ຄົນມັນຄູ່ມັນຫຼາຍຄົນ ຕ້ອງຂໍອະໄພເດີ ຮັບບໍ່ທົ່ວບໍ່ເຖິງເດີແມ່ໆເດີ ສາທຸ ເບິ່ງກ່ອນ ໂອ້ ມາແຕ່ລັດໃດລະ ແມ່ຕູ້ ມະໂນ ອັນນີ້ແອນນາ ອັນນີ້ ໂອ້ ຫຼາຍຄົນຢູ່ ເອົາ ຮັບໃຫ້ໝົດແລ້ວ ສາທຸ ເອົາ ພິເສດໃຫ້ ຢ່າບອກໃຜໄດ໋ ເອົາ ສາທຸ ເອົາ ບັດນີ້ນັ່ງບ່ອນເດີແມ່ເດີ ນັ່ງບ່ອນເດີ ຊິໄດ້ເຂົ້າພິທີແລ້ວເດີ ບັດນີ້ເດີ ນັ່ງບ່ອນ ສາທຸ ເອົາ ນັ່ງບ່ອນເດີ ນັ່ງບ່ອນເດີ ຜູ້ໃດຮັບເປັນເຈົ້າພາບ ສາທຸ ໂດຍແມ່ ສາທຸ ຮັບໃຫ້ແລ້ວເດີ ສາທຸ ໄດ້ ໄດ້ ສາທຸ ເອົາ ເຈົ້ານ້ອຍ ໂມທະນາເລັກເນາະ ສາທຸ ພໍ່ອອກນີ້ ສາທຸ ເອົາ ເຮັງໆ ປັງໆ ເດີ ເຮັງໆ ລວຍໆ ໄດ໋ ເອົາ ພໍ່ຕູ້ເອີຍ ສາທຸ ຮັບເປັນເຈົ້າພາບ ເອົາ ມາ ມາ ບັດນີ້ນັ່ງບ່ອນເດີແມ່ໆເດີ ເຂົ້າເລີ່ມພິທີຕີຂອງເດ້ ຊິໄດ້ເຂົ້າພິທີເນາະ ບັດນີ້ອາຈານໃຫຍ່ເພິ່ນພ້ອມແລ້ວ ດົນຕີເຮົາກໍພ້ອມແລ້ວ ດຽວທ່ານສາຄອນ ຂໍສຽງພິນແດ່ ສຽງພິນ ສຽງພິນ ສາທຸ ຍັງເຫຼືອສອງອົງສຸດທ້າຍ ປູ່ອົງດຳ ຜູ້ໃດບູຊາ ເອົາ ແມ່ໃຫຍ່ພຽງ ຜູ້ໃດຮັບເປັນເຈົ້າພາບສ້າງວັດ 1000 ບາດໄດ໋ ພໍດີວ່າພະອາຈານບູຊາມາກະອົງລະພັນລະ ເອົາ ເອົາ ຍັງເຫຼືອອົງສຸດທ້າຍ ເອົາ ພຽງ ບາດນີ້ອົງລະລ້ານກະຍອມລະໝົດລະ ນັ່ງບ່ອນເດີ ບາດນີ້ເດີ ສາທຸ ເອົາ ສຽງພິນໂຍມສາຄອນເດີ ສຽງພິນເນາະ ສາທຸ ຄຳຄູນລ່ຳລວຍ ດຽວມາຢືນຕົງກາງເລີຍ ມາຢືນຕົງກາງ ອໍ ຫາຍໄດ໋ ຝາກບໍ່ໄດ້ ດຽວຫາຍ ເກັບໄວ້ຫັ້ນລະ ເອົາ ສາທຸ ເອົາ ນັ່ງບ່ອນເດີ ບາດນີ້ເດີ ນັ່ງບ່ອນ ໝົດແລ້ວ. ນີ້ຄືນັກຮຽນທີ່ມາອະທິຖານພະເຈົ້າອົງດຳແລ້ວສຳເລັດ ກໍເລີຍບົນດ້ວຍສຽງພິນ ແບບສອບເຂົ້າແບບໂດຍປາຕິຫານ ກໍເລີຍບົນດ້ວຍສຽງພິນພະເຈົ້າອົງດຳ. ແມ່ນ ສາທຸ ໃຫ້ສຳເລັດໄດ້ ອາຈານຄັບ ນອກຈາກຊື່ພະອາຈານແລ້ວຕ້ອງໃສ່ຊື່ໃຜໄໝຄັບ? ພະອາຈານກໍຄືພະອາຈານໄພລຸນ ສຸຈິດໂຕ ນະຄັບ ທີ່ນີ້ຄືວັດປ່າບຸນນາລິນນາຄາ ລາມຄັບ ແລ້ວມີຊື່ພະອາຈານ ແລ້ວມີຕ້ອງໃສ່ຊື່ໃຜໄໝຄັບ? ຊື່ພະອາຈານ ຄົນດຽວ ແລ້ວປະທານຍາດໂຍມກໍໄມ່ຕ້ອງ ມັນເຍີະ ໃຊ່ໄໝ? ແລະສິດຍາສາ ໃຊ່ ໃຊ່ ຄັບ ກຳລັງ ພິທີນະຄັບອາຈານ ພິທີສູດມົງຄົນ ສູດສະເດາະເຄາະ ອາບນ້ຳມົນ ຮັບໂຊກ ຮັບໄຊ ປີໃໝ່ລາວ 2569 ແມ່ນ ແລ້ວມີທອດຜ້າປ່າດ້ວຍໄໝຄັບ ຫຼືຖວາຍພະ ແລ້ວມີອະໄລອີກນະຄັບ? ມີທອດ ມີເບື້ອງຕົ້ນບວງສວງ ລຳຖວາຍທອດຜ້າປ່າ ບວງສວງອົງດຳແສງສິລິຈັນທາ ພະແມ່ຍ່າມະນີຈັນ ຄັບ ແລ້ວພິທີອະໄລອີກຄັບ? ກໍອາບນ້ຳມົນ ອາບນ້ຳມົນ ແຄ່ນີ້ໃຊ່ໄໝຄັບ? ໃຊ່ ໃຊ່ ແລ້ວພະເຈົ້າໃຫຍ່ອົງດຳນີ້ໄດ້ຖວາຍໄໝຄັບ? ຖວາຍແລ້ວ ຮຽບຮ້ອຍແລ້ວ ຄັບ ພະປະທານທີ່ນີ້ກໍຄືພະເຈົ້າໃຫຍ່ອົງດຳ ແລ້ວອົງນີ້ມີຊື່ໄໝຄັບ? ໄມ່ມີ ການພະເຈົ້າອົງດຳນະ ອາຈານ ພ້ອມແລ້ວເນາະ ໄດ້ ໄດ້ ຄັບ ແລ້ວພະອາຈານຈະມີທຽນເຫຼືອງສອງຕົ້ນ ບູຊາພະລັດຕະນະໄຕ ແລ້ວກໍທຽນເທວະດານົບພະເຄາະອີກເກົ້າຕົ້ນ ທັງໝົດ 11 ຕົ້ນ 11 ຕົ້ນເນາະ ທັງໝົດເນາະ ຄັບ ຈະມີຢູ່ໃນຕູ້ສອງຕົ້ນ ແລະທຽນນີ້ກໍຈະ 19 ຕົ້ນ ຈະໃຫ້ຄົນຂຶ້ນ ມີກີ່ເຫຼັ້ມນະ? 11 11 ເຫຼັ້ມ ດຽວພະອາຈານຂໍຖືເຫຼັ້ມ ກັບພະອາຈານ ແຕ່ວ່າເຫຼືອເກົ້າ ຄົນລະຕົ້ນ ແຕ່ເຫຼືອເກົ້າຄັບ ບູຊາພະລັດຕະນະໄຕ ສາທຸ ບັດນີ້ລຳດັບຕໍ່ໄປຂໍທາງນ້ອງນ້ອຍ ດຽວຊິໄດ້ດົນຕີ ດົນຕີຈາກວຽງຈັນເນາະ ວຽງຈັນ ວັດທະນະທຳວຽງຈັນ. ແມ່ອອກດ້ານໜ້າເປັນຈັ່ງໃດເນາະ? ເອີ ຄັກແທ້ ປານວ່າງານແຫ່ພະໃນມື້ນີ້ນະເນາະ. ຈັ່ງໃດກໍຢ່າ ແມ່ອອກ ອົດທົນເອົາສັກໜ້ອຍ. ເອົາ ສາທຸ. ລຳດັບຕໍ່ໄປເນາະ ລຳດັບຕໍ່ໄປເຮົາຈະໄດ້ຮັບຊົມການສະແດງສິລະປະວັດທະນະທຳທາງແຂວງວຽງຈັນ ນ້ອງນ້ອຍນັກຮຽນທີ່ເພິ່ນໄດ້ຕຽມມາ ທາງນ້ອງນ້ອຍໄດ້ໂຊບົດເພງເພີ່ມອີກຈັກໜຶ່ງບົດເພງກ່ອນຈະເຂົ້າສູ່ພິທີເນາະ. ແລ້ວຕໍ່ໄປມີໄມແລ້ວບໍ່ລູກ? ມີໄມແລ້ວບໍ່? ມີໄມແລ້ວ. ແລ້ວຕໍ່ໄປ ອອກຕົນຍາດໂຍມເດີ ຖ້າບ່ອນຢູ່ບ່ອນນັ່ງບໍ່ພຽງພໍກັນ ກໍຫາບ່ອນຢູ່ບ່ອນນັ່ງນຳກັນເດີ. ຄົນຫຼາຍເນາະ ກໍຂໍເອົາໂທດຂໍອະໄພ. ແລ້ວຕໍ່ໄປເຮົາຈະໄດ້ຮັບຟັງສຽງເພງ ບົດເພງບັນເລງຈາກນ້ອງນ້ອຍ ຂອງແຂວງວຽງຈັນວັດທະນະທຳເນາະ. ເລີ່ມເລີຍລູກ. ມີໄມບໍ່? ເອົາໄມ ໄມ. ທິວ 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 ເອົາໃສ່ກ້ອງແລ້ວນະ. ວຽງຈັນເນາະ ຕົບມືແດ່ ປົກກະຕິຕ້ອງສາທຸ ແຕ່ອັນນີ້ພິເສດຕົບມື ສາທຸ ອະນຸໂມທະນາບຸນເນາະ ທີ່ວຽງຈັນ ວັດທະນະທຳແຂວງວຽງຈັນ. ເອົາ ເພື່ອໃຫ້ເປັນສິລິມົງຄົນ ລຳດັບຕໍ່ໄປເນາະ ໂຍມພໍ່ ໂຍມແມ່ ໂຍມພີ່ ຊິໄດ້ຂໍນັ່ງບ່ອນຢູ່ກ່ອນເດີ ບ່ອນຢູ່ ບ່ອນນັ່ງ ບ່ອນເຊົາ ຊິໄດ້ເຂົ້າພິທີບວງສວງເຈົ້າປູ່ເຈົ້າຍ່າກ່ອນເນາະ. ລຳດັບຕໍ່ໄປ ພະອາຈານກໍຊິໄດ້ເລີ່ມເຮັດພິທີໃຫ້ເປັນສິລິມົງຄົນໃຫ້ກັບອອກຕົນຍາດໂຍມ ເຈົ້າພາບເຈົ້າສັດທາ. ຂໍສຽງງຽບໆແປັບໜຶ່ງເດີ ໄມມັນຊິບໍ່ຮ້ອນບໍ່? ຄົນເຍອະໄໝ? ຄົນເຍອະບໍ່? ຄົນຫຼາຍບໍ່? ເພື່ອໃຫ້ເປັນສິລິມົງຄົນເນາະ ໂຍມພໍ່ ໂຍມແມ່ ໂຍມພີ່ເດີ. ບັດນີ້ຊິໄດ້ຕັ້ງຈິດຕັ້ງໃຈຮ່ວມພິທີບູຊາພະພຸດ ພະທຳ ພະສົງ ເຈົ້າປູ່ເຈົ້າຍ່າ ແມ່ທໍລະນີ. ພະອາຈານຊິໄດ້ຈຸດທຽນ ເພື່ອເສີມບຸນເສີມບາລະມີໃຫ້ກັບເຈົ້າພາບເຈົ້າສັດທາ. ດຽວທາງນີ້ກັນໄວ້ເລີຍເດີ. ອາຈານບົວໄລ ດຽວມາຈຸດທຽນເຫຼັ້ມໜຶ່ງ. ເຊີນທຸກທ່ານนะครับ ປະນົມມື ສະແດງບຸນກິລິຍາທາງກາຍ ປະນົມມືໂດຍພ້ອມພຽງກັນຄັບ. ลั่ນຂອງເນ່ຍ ລັ່ນຂອງເນ່ຍ. ໂອ້ຍ ດອກໄມ້ເພິ່ນລະກາງເລີຍ. ມາຈາກຫ້ວຍ ມາຈາກຫ້ວຍ. ໂອ້ຍ ໂອ້ຍ ເປີດພິທີໄດ້ກໍໄດ້ເລີຍ. ລຳດັບຕໍ່ໄປ ເພື່ອໃຫ້ເປັນສິລິມົງຄົນໃນພິທີອັນສັກສິດ ບູຊາເທບໄທເທວາ ຂໍຈະເລີນພອນໂຍມພໍ່ວັນໄຊເນາະ ເປັນຕົວແທນຂຶ້ນຈຸດທຽນເຫຼັ້ມທາງຂວາມື ເຫຼັ້ມສີເຫຼືອງ ເສີມບຸນເສີມບາລະມີໃຫ້ກັບເຈົ້າພາບເຈົ້າສັດທາ. ຝາກອາຈານບົວໄລໄປຕ້ອນຮັບຍາທ່ານວັນຄຳແດ່ເດີ ເພິ່ນມາ ພໍ່ວັນໄຊ. ເຫຼັ້ມສີເຫຼືອງ ອາຈານບຸນຫຼາຍ ໂຍມແມ່ແກ້ວດວງໃຈ ເຫຼັ້ມທີສອງເນາະ ໂຍມແມ່ແກ້ວດວງໃຈ ວົງໂພສີ ເຫຼັ້ມທີສອງ. ໂຍມປະທານວຸດທິຄຸນ ຄົງຈະເລີນວຸດ ພ້ອມດ້ວຍຄອບຄົວ ບໍລິສັດເດີຟີນິກເນັດເວີກຈຳກັດ ເປັນເຈົ້າພາບເຈົ້າສັດທາ ຜ້າປ່າພ້ອມມື້ນີ້ພິເສດ ເປັນຕົວແທນຂຶ້ນມາຈຸດ. ໂຍມພໍ່ວັນໄຊເປັນຕົວແທນຂອງພໍ່ບຸນ ແມ່ກາບ ແມ່ເພັດສະຫວັນມື້ນີ້. ແລ້ວກະຄົນຕໍ່ໄປເນາະ ແມ່ອອກຄຳພວງ ອິນທາ ບໍລິສັດໂພສີຮຸ່ງເຮືອງ ດຽວຂຶ້ນມາເປັນເຈົ້າພາບ ເຈົ້າສັດທາຈຸດທຽນຕາງໜ້າທາງພາກເໜືອ. ສາທຸ ຂໍຈະເລີນພອນຂຶ້ນມາ ທຽນທາງຊ້າຍຂວາເລີຍ ເຫຼັ້ມສີຊົມພູ. ດຽວເຮົາຈະໄດ້ລຽນຄິວເຂົາເນາະ ເພາະດຽວເຮົາຈະໄດ້ພັກ ທາງພີ້ ແມ່ອອກຄຳພວງທາງນີ້ ແລ້ວກະໂຍມແມ່ມຸກດາ ວາລາກອນ ໂຍມແມ່ມຸກດາກໍເປັນເຈົ້າພາບຮ່ວມອຸໂປໂມທະນາມື້ນີ້ 40 ລ້ານກີບເນາະ ເປັນເຈົ້າພາບບູຊາພະພຸດທະຮູບ ບູຊາພະຫຼຽນພະເຈົ້າອົງດຳ ກໍຂໍອະນຸໂມທະນາບຸນກັບປະທານວຸດທິຄຸນ ພ້ອມກັບຄູ່ດວງໃຈ ພັນລະຍາສຸດສວຍ ໂຍມແມ່ມຸກດາ ແມ່ໃຫຍ່ມາພ້ອມເລີຍ. ແລ້ວກໍຂໍຈະເລີນພອນໂຍມແມ່ແພງດີ ພ້ອມດ້ວຍຄອບຄົວ ມາຖວາຍທູບໄມ້ຕະກຽບຕະຫຼອດເນາະ ແມ່ແພງດີ. ຈະເລີນພອນແມ່ແພງດີເນາະ ອະທິຖານຂໍພອນເຈົ້າປູ່ເຈົ້າຍ່າ ເທບໄທເທວາສິ່ງສັກສິດທັງຫຼາຍ. ຫາກຊື່ທ່ານໃດທີ່ພະອາຈານໄດ້ອ່ານບໍ່ທົ່ວບໍ່ເຖິງ ຕ້ອງຂໍອະໄພ. ໂຍມແມ່ແພງດີເດີ ຈະເລີນພອນເດີ. ຮັບເປັນເຈົ້າພາບຍອດເສົາຟ້າຊ່ວຍພະອາຈານເນາະ ເດັດທຽນນັ້ນເລີຍ. ແລ້ວກໍຈະເລີນພອນໂຍມແມ່ແອເນາະ ມື້ນີ້ມາອອກໂຮງທານເຂົ້າຈີ່ ຕຽມພ້ອມເດີແມ່ແອເດີ ເຈົ້າພາບໂຮງທານເຂົ້າຈີ່ 3000 ກ້ອນ. ແລ້ວກໍຈະເລີນພອນໂຍມແມ່ປູ ໂຍມແມ່ປູ ຕົວແທນບໍລິສັດເດີຟີນິກເນາະ ແມ່ປູ ແມ່ປູ ແລະກໍຈະເລີນພອນໂຍມພໍ່ບົວຂາວ ມາບໍ່ນໍໂຍມພໍ່ບົວຂາວມື້ນີ້? ພໍ່ບົວຂາວເປັນຕົວແທນ ແມ່ປູຂຶ້ນມາເລີຍເດີ ແມ່ປູ ແມ່ປູກັບພໍ່ບຸນເລີດ ຕຽມ ແລ້ວກໍທີ່ຂາດບໍ່ໄດ້ກໍຄືພໍ່ອອກອັກສອນເນາະ ຫຼືວ່າພໍ່ໃຫຍ່ນ້ອຍ ມື້ໃດນໍຊິບວດນຳພະອາຈານນີ້ເນາະ ພ້ອມກັບຄອບຄົວເດີ. ຮັລໂຫຼ ກຳລັງຈະອັນເຊີນເທວະດາ. ດຽວອາຈານບຸນຫຼາຍຕຽມໃຫ້. ດຽວທຽນເຫຼັ້ມກາງເຫຼັ້ມໃຫຍ່. ອະນຸໂມທະນາສາທຸບຸນ. ອັນນີ້ທຽນສ່ອງທຳ ໃຫ້ສຳເລັດສົມຫວັງສົມປາດຖະໜາທຸກສິ່ງທຸກປະການ. ອັນນີ້ເອົາຕົວນັ້ນຕໍ່ເດີ ພໍ່ອອກກ່ອນ ອະທິຖານ. ລຳດັບຕໍ່ໄປ ເພື່ອໃຫ້ເປັນສິລິມົງຄົນ ພະອາຈານຊິໄດ້ອັນເຊີນເທບໄທເທວາ ອັນເຊີນເທວະດາເນາະ. ຂໍໂອກາດພໍ່ແມ່ຄູບາອາຈານ ແລະ ຈະເລີນພອນຍາດໂຍມຍາດຕິທຳ. ດຽວອາຈານບຸນຫຼາຍຕຽມບ່ອນນັ່ງໃຫ້ແມ່ກາບແດ່ເດີ ກຳລັງມາຮອດ. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayam bhadantā. Dhammassavanakālo ayam bhadantā. Dhammassavanakālo ayam bhadantā. ພຸດທະບູຊາ ທຳມະບູຊາ ສັງຄະບູຊາ. ຂ້າພະເຈົ້າຂໍບູຊາພະພຸດ ພະທຳ ພະສົງ ພໍ່ແມ່ຄູບາອາຈານ ຄຸນງາມຄວາມດີ ຄຸນສິນຄຸນທຳ ພະຍາອິນ ພະຍາພົມ ພະຍາຍົມມະລາດ ທ້າວຈະຕຸໂລກະບານທັງສີ່ ເຈົ້າທີ່ເຈົ້າທາງ ຈະຮັກຮັກສາ ພໍ່ປູ່ແມ່ຍ່າ ເທບໄທເທວາ ສິ່ງສັກສິດທັງຫຼາຍ. ມື້ນີ້ວັນນີ້ຂ້າພະເຈົ້າໄດ້ຈັດພິທີຕ້ອນຮັບສົງການປີໃໝ່ຟ້າໃໝ່ ໃຫ້ເປັນສິລິມົງຄົນ ໃຫ້ອອກຕົນຍາດໂຍມເຈົ້າພາບເຈົ້າສັດທາທີ່ໄດ້ມາຮ່ວມໃນງານນີ້ ໃຫ້ເປັນສິລິມົງຄົນ ໃຫ້ເປັນສິລິມົງຄົນ ໃຫ້ເປັນສິລິມົງຄົນ. ນັບແຕ່ນີ້ເປັນຕົ້ນໄປ ຂ້າພະເຈົ້າຈະໄດ້ເຂົ້າເລີ່ມພິທີອັນສັກສິດ ຂໍໃຫ້ເທບໄທເທວາ ພໍ່ປູ່ແມ່ຍ່າ ເທວະດາ ນາກເນົາທໍລະນີ ເຈົ້າພູມເຈົ້າທີ່ ຈົ່ງມາຮ່ວມອະນຸໂມທະນາສາທຸການ ມາຮ່ວມບຸນຮ່ວມກຸສົນ ຮ່ວມບຸນຮ່ວມບາລະມີ ຮ່ວມພິທີອັນສັກສິດຄັ້ງນີ້. ພຸດທັງເປີດ ທຳມັງເປີດ ສັງຄັງເປີດ ຂ້າພະເຈົ້າຈະເປີດດ້ວຍ ນະໂມພຸດທາຍະ. ຂໍໃຫ້ເທບໄທເທວາ ພໍ່ປູ່ແມ່ຍ່າທັງຫຼາຍ ຈົ່ງມາຮ່ວມໃນພິທີນີ້ ໃຫ້ມາອຳນວຍອວຍພອນ ອຳນວຍອວຍໄຊ ໃຫ້ອອກຕົນຍາດໂຍມທັງຫຼາຍ ໃຫ້ພໍ່ອອກແມ່ອອກທີ່ມາຮ່ວມພິທີນີ້ ໄດ້ຍິນສຽງນີ້ ຂໍໃຫ້ຫາຍເຈັບ ຫາຍຈົນ ຫາຍປ່ວຍ ຫາຍໄຂ້ ເຮັດອັນໃດທຳອັນໃດກໍຂໍໃຫ້ຂຶ້ນ ໃຫ້ເກີນ ໃຫ້ມັ່ງ ໃຫ້ມີ ໃຫ້ລ່ຳ ໃຫ້ລວຍ ໃຫ້ໂຊກດີ ໃຫ້ເປັນເສດຖີ ຫາເງິນຢ່າຕິດ ຢ່າຂັດ ຢ່າສັບ ຢ່າສົນ. ຂ້າພະເຈົ້າຈະໄດ້ເຮັດພິທີອາບນ້ຳມົນອັນສັກສິດ ພຸດທັງສັກສິດ ທຳມັງສັກສິດ ສັງຄັງສັກສິດ ສັກສິດດ້ວຍ ນະໂມພຸດທາຍະ. ຂໍໃຫ້ເທບໄທເທວາທັງຫຼາຍ ມາຮ່ວມໃນພິທີອັນສັກສິດໃນຄັ້ງນີ້. ຂ້າພະເຈົ້າຈະໄດ້ໃຫ້ພໍ່ພາມບູຊາຄຸນພະລັດຕະນະໄຕ ບູຊາເຈົ້າປູ່ເຈົ້າຍ່າ ຂໍໃຫ້ເປີດໂຊກ ຂໍໃຫ້ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນ ເປີດດວງການງານ ຂໍໃຫ້ເຮັງເຮັງ ຂໍໃຫ້ລວຍລວຍ ຂໍໃຫ້ປັງປັງ ສາທຸ. ລຳດັບຕໍ່ໄປມອບພິທີໃຫ້ທາງພໍ່ພາມເນາະ ຊຶ່ງພິທີນີ້ກໍອະນຸໂມທະນາບຸນກັບໂຍມແມ່ເມດຕາ ຢູ່ປະເທດນໍຣເວ ເປັນເຈົ້າພາບໃນພິທີ ເນື່ອງດ້ວຍມີໂຊກມີລາບເນາະ ໂຊກດີ. ກໍຂໍຈະເລີນພໍ່ພາມເນາະ. ຂ້າພະພຸດທະເຈົ້າທັງຫຼາຍ ຂໍອະພິວາດພະສຳມາສຳພຸດທະເຈົ້າຜູ້ຍິ່ງໃຫຍ່ ຊົງສະແດງທິດທາງແຫ່ງນິບພານແດນກະເສມ. ຂໍນະມັດສະການພະທຳມະເຈົ້າອັນສູງສຸດ ແລະ ຂໍນອບນ້ອມພະສົງຜູ້ເປັນທຳມະທາຍາດ ຊຶ່ງໄດ້ປະຕິບັດດີ ບັນລຸເຖິງແດນກະເສມສຸກ ດ້ວຍເດຊະບາລະມີທີ່ຂ້າພະເຈົ້າທັງຫຼາຍ ໄດ້ບູຊາພະລັດຕະນະໄຕນັ້ນ ຂໍອຸປັດທະວະອັນຕະລາຍ ອັນມິພຶງປາດຖະໜາທັງປວງ ຈົ່ງສູນຫາຍປະສົບໄຊແຕ່ສິ່ງອັນໜ້າປາດຖະໜາໜ້າພຶງໃຈ ແລະ ຄວາມສຸກສະຫວັດດີທັງມວນເທີນ. ອິມິນາ ສະກາເຣນະ ພຸດທັງ ອະພິປູຊະຍາມະ. ອິມິນາ ສະກາເຣນະ ທຳມັງ ອະພິປູຊະຍາມະ. ອິມິນາ ສະກາເຣນະ ສັງຄັງ ອະພິປູຊະຍາມະ. ອະຣະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ.